ምን አስመራ ለመርከዙ ተለፍዝዮን ኤርትርያ ሰላመት ናቃዝረት ትንቀድም ክልለ ሰዓት ለዳል አክባር ትግረይት ነጸበጥኩም አጽኩም ህሌኮ። አክባር ለቀድም ግልኩም ረመዳን መሐመድ ኑር ተይባና መታባት በኪተ ዲብ ትምኔ አዜ እርስ አክባር ብግሉብ ዳር። ርኢስ ኢሳያስ አፈወርቂ ዝያረት ሽቅል ግብለ ሱዳን እንዳትመመ ዐዱ አቅበላ። ውዛረት ዓፍየት ጌማም መትፋዞት ወዴት። መውለት መንበረት ሙጅተማዕ ዶር ቀድም ክምሰል ለትወደሐ። አሜሪካ ምን ትርክ ወህንድ ለልትአፍሽ እግል ልትጀምረክ ቀረረት። ሩስያ እግል ዶሉ አፍረዮት ረዪም ለልሄርር ሚሳይል አብጠረት። ወዚር ካርጅየት ሩስያ እት ስዑድያ ዝያረት ሽቅል ወደ ሀላ። ተፋሲል አክባር እግል ንትዐዴ፣ ኤረትርያ፣ ኢትዮጵያ ወግብለ ሱዳን ናይ ሕበር ጅህድ እግል ሰላም እት ግብለ ሱዳን ወእት ድንያይ ወመንጠቀትና ቅደይ ሕበር እግል ልሽቀው ለሀደፉ ሸርሕ ሕበር አፍገረው። ለአርበዕ ንቃጥ ለሸምል ሸርሕ ርኢስ ኢሳያስ አፈወርቂ፣ ርኢስ ውዘራእ ኢትዮጵያ ዶክተር አቢይ አሕመድ ወርኢስ ግብለ ሱዳን ሳልቫኪር ሚያርዲት ማሌ 4 ማርስ እት መዲነት ጁባ ፈረመው ቱ። እተ ህድግላ ሜርሐት ምህመት ካድም ሕበር መንጠቀትና ቱ ህድግ እንደ ወደው፣ እብ ደረጀት ውዘራእ ካርጅየት ወብዕዳም ጀሃት ሕኩመት ጅህድ እግል ልግባእ ወአርዛቅ እብ ሽራከት እግል ዐመሮት አተፈቀው። ወዚር ካርጅየት ግብለት ሱዳን ኒያል ዴንግ ለህድግ ቅድየት ሰላም ዐዱ ወሽራከት እቅትሳድ እተ ክምሰሉመ እቱ እንዳ ተርከዘ ክምሰልቱ እንዳ አሸራ፣ ርኡሰ ኤረትርያ ወኢትዮጵያ ለነሰኦ መባደረት ወጅህድ ሴድያይ ክምሰልቱመ ወደሐ። ርኡሰ ኤረትርያ ወኢትዮጵያ ጁባ ክምሰል አተው ርኢስ ሳልቫኪር መያርዲት እብ ሕሽመት ወወካይል ሸዐብ እባ ትቀደመ ዓዳት ከበተዎም። ወዚር ካርጅየት አሰይድ ዑስማን ሳልሕ ወጌምያ ርኢስ አሰይድ የማነ ገብረአብ ምን ኢትዮጵያ ህዬ፣ ወዚር ካርጅየት ዶክተር ወርቅነህ ገበዩ፣ ወዚር ድፋዕ ሰዕረ መኮነን፣ ሙዲር ዓም አምን አደም መሐመድ ምስል ዶክተር አቢይ አሕመድ ለአሳፈረው ዐለው። ርኢስ ኢሳያስ እት ግብለት ሱዳን ናይ ሐቲ አምዕል ዝያረት እንዴ አትመመ ማለ ዐዱ አቅበላ። ውዛረት ዓፍየት ፈዛዐት እብ ወቀሎት ዓፍየት ሙጅተማዕ እግል አድመኖት ምስል ሽርከተ ትፋዝዖት ወተእሂላት እንዴ ትወዴ ሰነት 2018 ክምሰል ሰርገለ እት ዮም 4 ወዮም 5 ማርስ እት ባጽዕ ተወዴቱ ተቅይም ትሸርሐ። እት ክታበት ጀኒት መታብዐት አመሲ ሸነኮት ዴራይ ዐዋዲ ወእብ ጅማዕ ለልዐዴ ሕማማት ላጋ ተዕቢኣት ፈገሪት ካድም ሕበር ክምሰል ትረከበት ምኑ ተቃሪር አቃሊም አሸራ። እተ ምን ኩሉ አቃሊም ለትወከለው አንፋር ውዛረት ዓፍየት ለትረከበው እቱ እጅትማዕ፣ እት አቃሊም ለልትረአው ሕማማት እህትማም እግል ልግበእ ቱ፣ ለዐዴ ሕማማት ወመራቀበት ለገትቱ እግል ኢልትረኤ ጅህድ እግል ልግበእ ለልብል ወብዕድ ተፋሲል ትቀደመ። እት ውዛረት ዓፍየት መስኡል ፈረዕ ሐብሬ ወትፋዝዖት አሰይድ ገብረሚካኤል ተስፋዝጊ እተ ሀበዩ ሸሬሕ፣ አቃሊም ለእሉ በን ተሐድያት እት ወግም እንደ አታ ወራታት ተዕቢኣት ክምሰል ሰርገለያ ወሸዐብ ለእቡ ለአህትምም ክምሰልቱ እንደ ሸርሐ፣ እት ፔርሙስ ናይ ሸዋሂ ካንሰር ለሰብብ ጋር ሀላ፣ ሱከሪ እብ ማይ ሕፉን ወአብዓኬ እግል ልሳሬ ቀድር ለልብል ሐብሬ ካጢ ሰበት ቱ፣ ልትከደም እግሉ ክምሰል ሀላመ ህዬ ትወደሐ። እተ ተቅይም ለሸረከው ሰብ ምህነት፣ ለተቅይም ርሖም እግል ልፈትሾ ወመጋድዖም እግል ልፈርጎ ክምሰሉመ ተጃርብ እግል ልትባደሎ ክምሰል ሰደዮም አከደው ወእግል ልተላሌ ትላከው። መውል መዋጥኒን እብ ሰልፈት ወተድቢር መናበረቶም እግል ለአስኑ እባ ለወድዩ ለሀለ ጅህድ ፍሬ ልትረከብ ምኑ ክምሰል ሀላ እት ባርንቱ እተ ወድዩ እጅትማዕ ትሸርሐ። እተ ሙደራእ ወወካይል ወመውል እት አቃሊም ወሰብ ሽርከት ለሐድረው እቱ እጅትማዕ፣ ክል ሰነት ለገብእ ተቅይም ወሱቅ ማል፣ ብዝሐ ወነውዕየት ዝቡን ወብዕድ እቱ ተቅሪር ትቀደመ። መትአካር በሊስ ሰልፈት ክምሰል ሀላ ወእግል አስንዮቱመ ምስል መስኡሊን እዳራት ደዋይሕ ወቀርያት ልትከደም ክምሰል ሀላመ ህዬ ተሐበረ። ደረጀት ወጠን ምና ፈግር ለሀለ ሐድ 300 ሚልዮን ናቅፋ ለዝያድ 150 ሚልዮን ምና ሐድ 72 አልፍ ዘማይን ዝያድ 35 አልፍ እት አቃሊም ጋሽ በርካ ክምሰልቱ ወሊ መውል እት ሐርስ ወንዋይ እግል ለልትፈረሮ እህትማም ክምሰል ህይብ ለለአሽር ክምሰልቱመ ህዬ ትወደሐ። ናይ ዶሉ መመቅርሃይ ሽቅል መውል አሰይድ ታፍላ አስመሮም ለመአሰሰት እት 23 ዕምራም ቅድየት ማልየት እንደ አቤት እት ሰነት 2018 ሌጠ ሐድ 155 ሚልዮን ናቅፋ ክምሰል አፍገረት ዕልብ ባንካት ቀርያት ምን 664 702 ክምሰል ትወቀለት ምና ትወዛዕ ማል ሐድ 54 ሚእታይት እት ሐረስቶት ክምሰል ወዐላ ምናተ 118 ሚልዮን ሌጣ ክምሰል አቅበላ ሸርሐ። ሓክም አቅሊም ጋሽ በርከ ሰይድ ፍስሃይ ሃይለ በእንክሩ፣ ምውልት መዋጥኒን በደረጀት ዓኢላት እንደ ትከረ መናበረቶም ክምሰል ለአሰኔ ለሰልፈት እት ወቅተ የአቅበለት ምን ገብእ ላኪን ለሀደፍ ክምሰል ኢልትሰርገል እንዳሸራ በሊስ ሰልፈት እህትማም እግል ልትሀየቡ ትላከ። ማሕበር ተዋብ ሐሊብ ምዴርየት ሰገነይቲ ዕልብ ሐሊብ እግል አብዮት ወሐሊብ እግል ወጀዶት ጅህድ ገብእ ክምሰል ሀላ ተወደዩ ተቅይም ሸርሐ። መስኡል ማልየት ለማሕበር ሰይድ ዳንኤል ክፍለ ማርያም እታ ቀደመዩ ተቅሪር፣ ደዓም ዝያድ 55 እልፍ ሊትር ሐሊብ ወሐይሳስ እት ዐዳገ ክምሰል ቀደማ፣ ፈርያት ሐሊብ ምስል ናይ ደዓም ለእት ልትቃረን ብዝያድ 14 እልፍ ሊትር ክምሰል ወሰካመ ህይ አከደ። ሰክርቴር ለማሕበር ሰይድ አቤል ገረዝግሄር በእንክሩ፣ ሕዳን ነብረ ንዋይ ወአካን ደካኪን ሐል እግል ልግበእ እግሉ፣ መአሰሳት ህዬ እብ መርመራ ለሐልፈ ሐሊብ እግል ልትነፈዕ ወዓፍየት ገቢል እግል ለአድምን አትፋና። መስኡል ርዝቅ ሐይዋናት አቅሊም ግብለት ዶክተር ዑቅባዝጊ ክፍሌ በእንክሩ፣ ለማሕበር እበ ሀላ እግሉ ሕዳን እንዴ ኢልትሐለል ሐሊብ እግል ወጀዶት ለወዴ ጅህድ ሐመደ። አንፋር ማሕበር ህዬ እት ነብረ ዱሉይ እንዴ ኢልተርከዞ እት ዐለፍ አክደር እግል ልጅሀዶ አትፋቀደ። ማሕበር ሐሊብ ምዴርየት ሰገነይቲ 78 አንፋር ለከምክም ማሕበር ቱ። ማሕበር ወጠን ክትበት ወሐብሬ ኤረትርያ እት መዐስከር አውገት እግላ ልትረከብ ላይብረሪ መዓያ 20 ኮምፒተር ወዎሮት ሰርቨር ሰዳይት ወዳ። እት ዮም 3 ማርስ እተ ለገአት ዓደት ምነ ማሕበር መምህር ገብረ ንጉስ ብርሃኔ ጃልየት አውገት እግላ ሰዳይት ለወደው እንደ ሐመደ እግላ እት ዲጂታል ብድልት ለህሌት ላይብረሪ ደረሳ ወሸባባት እብ ዋጅብ እግል ልትነፈዕ እበ ትላካ። ርኢስ ማሕበር ወጠንያ ክትበት ወሐብሬ ኤረትርያ ሰይድ ክፍሎም ሚካኤል በእንክሩ፣ አህምየት ላይብረሪ እት አትረቦት አምር እንደ አሸረ ለማሕበር ለእሉ ወደ ለሀለ ጅህድ ዝያድ እግል ለአተላልዩ አከደ። እት ምዴርየት ገጀረት ለልትረከብ ላይብረሪ መዓያ አውገት እት ሰነት 2009 ለተአሰሰ ቱ። ሌሉ ታባክም አክባር ቀበት ዐድ ቱ፣ ሐቆ ለመትዐደይት በአክባር ካርጅ ንምጸክም ቱ፣ ምስልነ ጽንሖ። ነርሕብ ብኩም ድግማን ዲብ አክባር ካርጅ እግል ነዐዴኩም። አሜሪካ እግል ህንድ ወትርክ ትወድያ ለጸንሐት ዝያደት ትጃረት ክምሰል ተአባጥራ ርኢስ ዶናልድ ትራምፕ አትአመራ። ምን ህንድ ወትርክ ለመጽእ በላይን ዶላራት ለዐውሎ ዐፍሽት እምበል ጀማርክ አሜሪካ ለእተ ክምሰል ጸንሐ ለሸርሐ ትራምፕ፣ እለ ዝያደት ዐድለት ኢኮን እንደ ቤላ ከሳር ሰበት ሰበበት እታ፣ ምን መጽእ ክልኦት ወሬሕ ክምሰል ትበጥርመ ህይ ሐበራ። ህንድ እብለ ምስዳር ክምሰል ኢትትረያሕ እት ሸርሕ ትርክ ላኪን ሸርሕ ኢሀበት እቱ። ብዕዳም ጀሃት ህዬ እለ አሜሪካ ለነስአተ ምስዳር እት ምሽክለት እግል ትክረየ ክምሰል ቀድር ሻርሓም ህለው። አሜሪካ እብ ቀድየት ወሱክ ጀማርክ ምስል ቻይና እት ኢትመፋሀመት አትየት ክምሰል ህሌት ለለሐብሮ ጀሃት እላመ ደረር ዝያድ እግል ተአደቅቡ ክምሰል ቀድር ለአፍህሞ። ርኢስ ሩስያ ቭላድሚር ፑቲን ዐዱ ኢአፍረዮት ምግባይ ሪም ሚሳይል እበ ከስስ ቀደም 30 ሰነት ምስል አሜሪካ ለፈረመቱ ውፋቅ እግል ዶሉ እግል አብጠሮት ለሰዴ ስታት ፈረመ። ህቱ እግላ ስታት ለፈረመ አሜሪካ እግላ እት ሰነት 1987 ለፈረመቱ ውፋቅ እንደ ኬደት ጥውር ሚሳይል ትሸቄ ክምሰል ህሌት እንዴ አትዐገበት እቱ ለተሃጌት ዲቡ ወክድ ቱ። ሩስያ እግለ እትፋቅየት ትከይድ ህሌት ለትብል አሜሪካመ፣ ምነ እትፋቅየት እግል ትስሐብ ክምሰል ቀረረት ልትአመር። ምስዳር ክልኤ ደውለት ምን ዐለም ክምሰል ለሀድድ ሜምረት ለአሽሮ። እላ መደት ሩአሳ አሜሪካ ወሩስያ ለዐለው ሮናልድ ሬገን ወጎርባቾቭ ለትፈረመት እትፋቅየት ምን 500 እስክ 5500 ለልትፌተት ሚሳይል እግል ኢልሸቄ ለትመኔዕ ተ ለዐለት። እት ድወል ከሊጅ ዝያረት ወደ ለሀለ ወዚር ካርጅየት ሩስያ ሰርገይ ላቭሮቭ ዮም እት ስዑድያ ምስል መልክ ሰልማን እንደ ትዋጀሀ ሀድጋ። ክልኤ ለሜርሐት ዕላቀት ክልኤ ለድወል ወቀድየት ለመንጠቀት ሀድገው። ማሌ ለሃማ ምስል ሰብ ሰልጠት ቀጠር ለሀድጋ ላቭሮቭ አስክ ኢማራት ወኩዌት እግል ሊጊስ ክምሰልቱ ልሸርሕ ሀላ። እተ ለቃ እትፋቅያት ትጃረት ወእቅትሳድ እግል ልፈርማ ሰእየት ገብእ ዲቡ። ሓይሳም ወሓይሳት ኤፌትና እግለ ለሰዓት እለ ለዳለ አክባር ትግረይት እትለ ታም ሀለ ምስለ ተለ በርናምጃትና ወቅት በኪት እተምነ እግልኩም።